བསྐུལ་བའི་རྗེ་བཙུན་མཆོག་ཟུང་ནོར་འཛིན་གར་དཀར་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་གསུམ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ཆོས་གྲོགས་ལྷན་རྒྱས་ཚང་མ་ཇུ་ལེ་ཞུ་ཅེས་དང་། ད་ང་ཚོ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་ནི་ནང་ཉམས་ལེན་ནི་གསུང་ཆོས་ག་ཟུག་ཞིག་ང་དང་ཐབས་ཤིག་གི་ཁ་ནས་ལག་ལེན་ནས་ཁྱོང་དགོས་ཤེས་མིན་ནི་སྐོར་ལ། ད་དེ་བོ་དག་ས་ང་དང་ཕར་ཕྱིན་དྲུག་གི་ཉམས་ལེན་པོ་ཡིན་ནོག། དེ་ནང་ནས་བཟོད་པའི་ཕར་ཕྱིན་ནི་ཉམས་ལེན་པོ་ཡིན་ཀྱག། དེ་བོ་ལ་ང་དང་མདང་སྐྱོན་ཡོན་རྣམ་གཉིས་བསམ་པ་དང་། ངོ་བོ་དང་ནི་དབྱེ་བ་དང་། ཕྱེ་བ་སོ་སོའི་མཚན་ཉིད་དང་། སྤེལ་དང་དག་པར་བྱ་བ་དང་། འབྲས་བུ་དང་ནི་དོན་བདུན་གྱིས། བཟོད་པའི་ཕ་རོལ་ཕྱིན་བསྡུས་སོ་གསུངས་ས། ད་ཕར་ཕྱིན་དྲུག་གི་ནང་ནས་བཟོད་པའི་ཕར་ཕྱིན་ནི་ཉམས་ལེན། དེ་ནང་ནས་ཡང་ད་བཟོད་པའི་ཕར་ཕྱིན་ནི་དབྱེ་བ་བོ་ལ། གནོད་བྱེད་ལ་ཇི་མི་སྙམ་པའི་བཟོད་པ། སྡུག་བསྔལ་དང་ལེན་གྱི་བཟོད་པ། ཆོས་ལ་ངེས་སེམས་ཀྱི་བཟོད་པ་གསུངས་ཏེ་ན་གསུམ་ཡོད་ཀྱག། དེ་ནང་ནས་ད་ང་དང་ད་དེ་ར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 ེ་དོན་དག་པོ་འགྲེལ་བཤད་མཛད་དེ་ཅི་ནང་། དེ་བའི་ནང་ནས་ད་ང་དང་གནོད་བྱེད་ལ་ཇི་མི་སྙམ་པའི་བཟོད་པ་ཞུ་མཁན་ནི་སྐོར་བོ་མང་ཉུང་ཅིག་ཞུས་ཏེ་ནོག། ད་དེ་རིང་གཉིས་པ་སྡུག་བསྔལ་དང་ལེན་གྱི་བཟོད་པ་ནི། གཉིས་པ་སྡུག་བསྔལ་དང་དུ་ལེན་པའི་བཟོད་པ་ནི། བླ་ན་མེད་པའི་བྱང་ཆུབ་སྒྲུབ་པའི་སྡུག་བསྔལ་རྣམས་ཀྱིས་མི་སྐྱོ་བར་དགའ་བའི་སེམས་ཀྱིས་དང་དུ་བླངས་པའོ། དེ་ཡང་བྱང་ས་ལས། ནད་ལ་བརྟེན་པའི་སྡུག་བསྔལ་ལ་སོགས་པ། སྡུག་བསྔལ་བརྒྱད་དང་དུ་བླང་བར་གསུངས་སོ། ད་ཀ་བོ་ཁྱེར་ཏེ་ན་སྡུག་བསྔལ་དང་དུ་ལེན་པ་ཞུ་ན་མཉམ་པོ། སྡུག་བསྔལ་པོ་ང་དང་མ་མང་པོ་ཞིག་ཡོང་ང་ནོག་ཞུ་ཀྱག་ཧ། དེ་སྡུག་བསྔལ་ལས་ནང་ནའང་འདི་སྡུག་བསྔལ་པོ་ག་སྡུག་བསྔལ་པོ་ཡིན་ཀྱག་ཞུ་ན། ང་དང་དོན་དག་མེད་མཁན་ནི་སྡུག་བསྔལ་ཅིག་མ་ནི་མེན་ནོག། ཀ་བོ་ང་དང་རང་ཚང་མས་སྒྲུབ་དགོས་ཤེས་ཅན་ནི་དམིགས་ཡུལ་ཆེན་མོ་ཞིག་ཡོད་དེ་ནོག། ཀ་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་བྱེད་ཅན་པོ་ཡིན་ནོག། དེ་སྒྲུབ་ཙ་ན་མཉམ་པོ་ང་དང་རང་དཀའ་ངལ་བར་དོ་མ་མང་པོ་ཞིག་ཡོད་ཀྱག། ལས་སླ་མོ་མ་ནི་མེད་ཀྱག་ཞུ་ནོག། དེ་ཙོགས་སྡུག་བསྔལ་རིགས་མཐོང་ན་མཉམ་པོ་ཁྱེད་རང་སེམས་པ་མ་ནི་མ་སྐྱོ་ཧེ། སེམས་པ་སྐྱོ་ཅེས་ད་ཨང་བ་བོ་རང་ད་རུང་ཁྱེད་རང་དེ་ཙོགས་དཀའ་ངལ་ཀུན་རེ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 ་གདོང་ལེན་བཅོ་ན་མཉམ་པོ་མ་ཐད་པོ་དགའ་མོ་ཞིག་གི་ཚུལ་ལ་དེ་དཀའ་ངལ་ཚང་མ་ཁྱེར་རེ་མ་ནི་སེལ་ཅེས་སི་ཕི་ཡ་མ་ནི་སེམས་པ་སེམས་ཤུགས་དང་མཉམ་པོ་དེ་རིང་དེ་བོ་ཁྱོད་རང་རང་མ་ནི་ཐད་པོ་དགའ་མོ་ཞིག་ན་མཉམ་པོ་དེ་དཀའ་ངལ་ཚང་མ་ལེན་དགོས་ཤེས་ཅན་འཁུར་དགོས་ཤེས་ཅན་ཅིག་འགྱུར་ར་ནོག་གསུངས་ཀྱག། དེ་ཙོགས་ཤིག་འགྱུར་ར་ན་ཀ་ཏོ་ནི་ང་དང་ད་སྡུག་བསྔལ་དག་ས་ཨི་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་དགོས་ཤེས་ཅན་པ་ང་དང་དག་ས་ལུས་རྟེན་པོ་ཡིན་ནོག་པ། ཨི་ཙོགས་ལུས་རྟེན་པོའི་ཁ་ཁྱེར་ཏེ་ན་ད་ང་དང་སྐྱེ་རྒ་ན་འཆིའི་སྡུག་བསྔལ། མི་སྡུག་པ་དང་འཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། འདོད་པ་བཙལ་ཡང་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ་གསུངས་སེ་ད་སྡུག་བསྔལ་ཆེན་པོ་བརྒྱད་ཡོད་དེ་ནོག་པ། དེ་ཙོགས་སྡུག་བསྔལ་ཚང་མ་ཐག་ཆོད་དེ་ཨི་གཟུགས་པོ་བའི་ཁ་ཡོང་ང་ནོག། ཡིན་ན་ཡང་དེ་སྡུག་བསྔལ་བོའང་ཁྱེར་ཏེ་ན་ཀ་བོ་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་ཙ་ན་མཉམ་པོ་དེ་ནི་དེ་ཙོགས་སྡུག་བསྔལ་མང་པོ་ཞིག་ཐག་ཆོད་དེ་ག་ན་ཅི་ཡོང་སེ་ཁོ་རང་མེན་པ་ལ། ད་སྡུག་བསྔལ་མང་པོ་ཞིག་ཡོང་ཅེས་ཡོད་ཀྱག་ཞུ་ཀྱག། ད་དེ་ནི་དེ་སྡུག་བསྔལ་བོའང་ཁྱེར་ཏེ་ན་ད་དག་ས་ང་དང་རང་ངི་མི་ཚེ་ནང་སྡུག་བསྔལ་ཙམ་ཞིག་ཡོང་ང་ནང་དེ་ཚང་མ་དང་ལེན་བཅོ་ཅེས་གཅིག་པོ་མེན་པ་ལ། དེ་ནི་ང་དང་ཆོས་སྒྲུབ་པ་ཉམས་ལེན་བཅོ་ན་མཉམ་པོ་སྡུག་བསྔལ་མ་མང་པོ་ཞིག་དཀའ་ངལ་མ་མང་པོ་ཞིག་འཕྲད་ད་ནོག། འོ་དེ་ཚང་མའང་ཁྱེད་རང་དང་ལེན་བཅོ་དགོས་ས་ནོག་ཟེར་ཏེ་ད་དེ་བོ་གསུངས་ཟེར་ཏེ་ཡིན་ཀྱག། དེ་ཡང་དོན་གྱིས་འདི་རྣམས་ཡིན་ཏེ། ད་དེ་བོའང་ཁྱེར་ཏེ་སྡུག་བསྔལ་ཀུན་དེ་ཙོགས་ཡིན་ནོག་ཞུ་ནོག། ཀ་བོ་ཡིན་ནོག་ཞུ་ན་མཉམ་པོ་དོན་དག་པོ། རབ་ཏུ་བྱུང་ནས་ཆོས་གོས་དང་བསོད་སྙོམས་ལ་སོགས་པའི་རྩོལ་བའི་སྡུག་བསྔལ་དང་ཞུ་མཁན་ནི་གཅིག། ཀ་བོ་ང་དང་ད་ཆོས་སྒྲུབ་པ་ཉམས་ལེན་ཅོ་མཁན་དགེ་སློང་རབ་བྱུང་ཅིག་ཙོགས་ཤིག་ཡིན་ན། དེ་ནས་དེ་འོ་ན་ཆོས་གོས་དེ་ན་ཙོགས་ང་དང་བསོད་སྙོམས་ཡ་དེ་ནས་དེ་ཙོགས་རང་ན་བཟའ་བསྣམས་ཅེས་སི་ཁ་ནས་འགྲོ་བསོད་སྙོམས་ལ་སོགས་པ་དེ་ཙོགས་ཡི་ཐོག་པའི་ཁ་འབད་བརྩོན་མ་མང་པོ་ཞིག་མཛད་དགོས་ཤེས་ཅན་ནས་དེ་ཙོགས་ཀྱི་སྡུག་བསྔལ་ནང་དཀའ་ངལ་ཡོང་ནོག། དཀོན་མཆོག་དང་བླ་མ་མཆོད་ཅིང་བསྙེན་བཀུར་བ་དང་། དེ་ནས་ཡར་དཀོན་མཆོག་ལ་མཆོད་པ། བར་དགེ་འདུན་ལ་བསྙེན་བཀུར། འོ་དེ་ཙོགས་དེ་ནས་བླ་མ་ཁྱེད་དེ་ན་ད་མཆོད་པ་ཕུལ་ལ་ཟེར་ཙོགས་དེ་ཙོགས་ཤིག་ནང་ཆོས་ཉན་པ་དང་བཤད་པ་དང་ཁ་ཏོན་དང་སྒོམ་པ་དང་ནམ་གྱི་ཆ་སྟོད་ཆ་སྨད་ལ་མི་ཉལ་བར་རྣལ་འབྱོར་ལ་བརྩོན་པ་དང་གསུངས་ཟེར་ཏེ་དེ་ནས་ད་ཁྱེད་རང་ཆོས་ཉན་དགོས་ས་འགྲོ། བཤད་དགོས་ཤེས་ཅན་ཅིག་ཡིན་འགྲོ། ཁ་ཏོན་དགེ་སྦྱོར་མཛད་དགོས་ཤེས་ཅན་ཅིག་ཡིན་འགྲོ། སྒོམ་སྒྲུབ་པ་ཉམས་ལེན་མཛད་དགོས་ཤེས་ཤིག་ཡིན་འགྲོ། དེ་བའང་ཀ་བོ་ཁྱེད་དང་སྔ་ཐོག་ནང་ཕི་ཐོག་ཚང་མའི་ནང་དེ་ནི་མ་ནི་ཉལ་ལེ་མ་ནི་མ་འདུག་པ་ཆོས་དགེ་བ་སྒྲུབ་ཅེས་ལ་མ་ནི་བརྩོན་འགྲུས་མང་པོ་ཅོ་ན་མཉམ་པོ་དེ་ནང་ཁྱོད་རང་ནགས་བར་དོ་མཐོང་ང་ནོག་ཞུ་ནོག། ད་དེ་ཙོགས་མཐོང་མཁན་ནི་སྡུག་བསྔལ་ཚང་མ་དང་ལེན་ཅོ་དགོས་ས་ནོག་ཞུས་ཏེ། སེམས་ཅན་གྱི་དོན་སྔ་མ་བཞིན་དུ་11་པོ་དེ། བྱེད་པ་ལ་སོགས་པ་རྩོལ་བ་བྱུང་བའི་གི་སྡུག་བསྔལ་ཏེ། ད་དེ་ཙོགས་ང་དང་སེམས་ཅན་ནི་དོན་རྒྱ་ཆེན་མོ་ཞིག་འགྲུབ་པའི་མཚམས་ན་ནི། དེ་ནི་དེ་འོ་ལ་དེ་ནི་ད་སྔ་ལ་ང་དང་ལྟ་ན་མཛད་མཁན་ནི་སེམས་ཅན་ནི་དོན་ཙམ་ཞིག་ང་དང་མཛད་དགོས་ཤེས་ཡོད་མེད། དེ་བས་ན་དེ་ནི་རང་འབད་བརྩོན་ཙམ་ཞིག་ཅོ་དགོས་ཤེས་ཡོད་མེད། ཡ་དེ་ནི་ང་དང་དག་ས་ཡི་ཁ་ཐོག་ལྟ་ན་མཛད་མཁན་དེ་ཚང་མའི་ནང་དཀའ་ངལ་མང་པོ་ཞིག་འཕྲད་ད་ནོག་ཞུ་ནོག། ཡིན་ན་ཡང་ད་དེ་ན་དཀའ་ངལ་ག་ཟུག་ཞིག་ཡོང་ནོག་ཞུ་ན། ངལ་བ་དང་སྤ་རེ་ང་དང་ཆོས་ཀྱི་ཁ་འདོན་དགེ་སྦྱོར་ཅོ་འགྲོ། སྒོམ་སྒྲུབ་པ་ཉམས་ལེན་ཅོ་འགྲོ་སེམས་མེད་ན་སེམས་ངལ་ལ་ནོག་ཞུ་ནོག། དེ་ནས་སེམས་དུབ་པ་དང་ཞུ་ན་མཉམ་པོ་དེ་ནི་མ་ནི་ཐང་ཆད་དེ་ཆ་ཅེས་ཟེར། ཡ་དེ་ནི་ང་དང་ཚ་བ་དང་གྲང་བ་དང་བཀྲེས་པ་ལྟོགས་ཅེས་དང་དེ་ནི་ང་དང་སྐོམ་པ་དང་སེམས་འཁྲུགས་པ་ལ་སོགས་པ་ཐམས་ཅད་ཀྱིས་མི་སྐྱོ་བ་དང་དུ་ལེན་པའོ། ད་དེ་ཙོགས་དཀའ་ངལ་མང་པོ་ཞིག་ཁྱེད་རང་ཡོང་ང་ནོག་པ་རེ་ཡ་ཆོས་སྒྲུབ་པ་ཉམས་ལེན་ཅོ་ཟེར་ན་ཡང་སེམས་པ་སྐྱོ་སེ་ཆ་ཅེས། སེམས་པ་འཁྲུགས་སེ་ཆ་ཅེས། སེམས་པ་མ་ནི་ནས་མི་ཐུབ་ཅེས་དེ་ཟུག་མ་མང་པོ་ཞིག་ཡོང་ང་ནོག། ཡིན་ན་ཡང་དེ་དུས་པའི་ནང་ཁྱེད་རང་སེམས་པ་མ་ནི་སྐྱོ་ཅེས་མ་ནི་མེད་ཀྱག་ཞུ་ནོག། ད་དེའང་ཅི་ཡིན་ཞུ་ན་ག་དོ། དེ་ཡང་དཔེར་ན་ནད་དྲག་པོའི་སྡུག་བསྔལ་ཞི་བར་བྱེད་པའི་ཆེད་དུ། གཏར་སྲེག་གིས་ནད་ཆོད་པ་ལ་སོགས་པའི་གི་སྡུག་བསྔལ་དང་དུ་ལེན་པ་བཞིན་ནོ། ད་ཁྱེད་རང་ཨི་ཅི་ཕི་ཡ་ང་དང་དང་ལེན་ཅོ་དགོས་ས་ནོག་ཞུ་ན། ཨི་བའི་ཀ་ནེ་དོན་དག་མ་ཆེན་མོ་འགྲུབ་ཅེས་ཡོད་ཀྱག། ཀའོ་ཁྱེད་རང་སངས་རྒྱས་ཀྱི་གོ་འཕང་རིན་པོ་ཆེ་དག་ས་ཨི་ཙོགས་དམིགས་ཡུལ་ཅིག་ཁུར་ཏེ་དེ་བོ་སྒྲུབ་པ་ནོག། དེ་གནས་སྐབས་པའི་ནང་དག་ས་ཨི་ང་དང་དཀའ་ངལ་ཙམ་ཞིག་ཆོས་སྒྲུབ་པ་ན་མཉམ་པོ་ཉུང་འདི་དཀའ་ངལ་ཡོད་མཁན་པོ་ཁྱེད་རང་གདོང་ལེན་ཅོ་ཐུབ་པ་ན་ག་དོ། དེ་ནེ་ང་དང་མ་ནེ་ཡང་སྐྱེ་བ་རྟིང་མ་ནེ་རྟིང་མ་མ་མང་པོ་ཞིག་གི་ནང་ཁྱེད་རང་འཁོར་བའི་ནང་འཁོར་དགོས་ས་འགྲོ། ཁྱེད་རང་སྡུག་བསྔལ་མ་མང་པོ་ཞིག་མྱོང་དགོས་ཤེས་ཅན་འགྲོ། དེ་ཚང་མ་རྒྱུན་ཁོ་རང་མེད་མཁན་ཆ་ཐུབ་པ་ནོག་ཞུ་ནོག། གསུངས་པ་ཨི་སྡུག་བསྔལ་ཆུང་མི་ཁྱེད་རང་བཟོད་སྒོམ་ཅོས་ཏེ་ནང་དེ་སྡུག་བསྔལ་ཆེན་མོ་ཡོང་ཅེས་ཅན་ཚང་མ་ཁྱེད་དེ་ན་མེད་མཁན་ཅོ་ཐུབ་ན། དེ་ནེ་འོ་དེ་ཙོགས་པའི་དེ་ནེ་མ་ཕན་ཐོགས་ཆེན་མོ་ཡོད་མཁན་ནི་ཐོག་བསམ་པ་བཏང་སྟེ་ཡང་སྡུག་བསྔལ་བོ་ཁྱེད་རང་དང་ལེན་ཅོ་དགོས་ས་ནོག། དེ་ལྟར་ཡང་སྤྱོད་འཇུག་ལས་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་ཡིན་ན་དེ་བོ་གསུངས་པ་མཛད་དེ་འདུག། བདག་གིས་བྱང་ཆུབ་སྒྲུབ་པ་ཡི། སྡུག་བསྔལ་འདི་ནི་ཚོད་ཡོད་དེ། ཟུག་རྔུ་ཁོ་ན་གནོད་སེལ་ཕྱིར། ལུས་རྨ་གཏོང་བའི་སྡུག་བསྔལ་བཞིན་གསུངས། ཞེས་གསུངས་སོ། ད་ཅི་ཞུ་ན་ང་དང་དག་ས་ཨི་དཀའ་ངལ་ནང་སེམས་ཚེར་སྡུག་བསྔལ་མང་པོ་ཞིག་ཡོང་ཅེས་ཅན་པོ་ལ་དེ་ན་ཁོ་ཚོད་ཅིག་ཡང་འདུག་ཞུ་ནོག། ཀ་བོ་ཁྱེད་ལྟ་ན་ཨི་བོ་ཐོག་པའི་ཁ་ང་དང་ཙམ་ཉན་མཁན་ཆོས་དགེ་བ་སྒྲུབ་པ་ན་མཉམ་པོ་དེ་དགེ་བ་སྒྲུབ་མཁན་ནི་ནུས་པ་ལ་བརྟེན་ཏེ་ཡོང་ཅེས་ཅན་ནི་སེམས་ཚེར་ནང་སྡུག་བསྔལ་མང་པོ་ཚང་མ་རྒྱུན་ཁོ་རང་མེད་མཁན་ཅོ་ཐུབ་ཅེས་ཅན་ནང་འགྱུར་རེ་ནོག། དཔེར་ན་ང་དང་གཟུགས་པོ་ཙོགས་ཤིག་ཟུར་མོ་ཞིག་གནས་སྐབས་མ་ནེ་ཤུགས་ཆེན་མོ་ཞིག་ཡོངས་ཏེ་ཡོད་ན་དེ་ནེ་དེ་ཟུར་མོ་ཤུགས་ཆེན་མོ་ཡོང་མཁན་པོ། དེ་ནེ་ཁོ་ཨ་ཁྱེད་ལྟ་ན་ད་ཅོ་ཆོག་པར་ཐབས་ཤིག་གི་ནང་དཀའ་ངལ་ཡོད་མཁན་ཆུང་ཅིག་ག་བརྟེན་ཏེ་ཁོའི་ཟུར་མོ་ཆེན་མོ་མེད་མཁན་ཅོ་ཐུབ་ན་དེ་ནེ་ཨི་དཀའ་ངལ་ཆུང་པོ་བརྟེན་མཁན་པའི་རྗེས་སུ་ཟུར་མོ་ཆེན་མོ་ཁོ་རང་མེད་མཁན་ཆ་ཕན་ཐོགས་ཆེན་ཅིག་ཡོང་ནོག། འོ་དེ་ཙོགས་དེ་ནེ་ང་དང་གཟུགས་པོའི་ནང་རྨ་ཁ་ཡོངས་ཏེ་རང་ཡིན་ད། ཁོ་གཟུགས་པོ་རྨ་ཁ་ཞིག་རྒྱུ་རེ་ཡོད་འགྲོ། གཟུགས་པོའི་ནང་ཁོ་ཁྱེད་ལྟ་ན་གཤག་བཅོས་ཅིག་ཅོ་ཡོད་ན་ཡང་དེ་ཟུར་མོ་བ་བཟོ་ཐུབ་པ་ན་ ཏིང་འཛིན་པོ་མི་ཡོང་ཅེས་སི་ཟུར་མོ་མ་མང་པོ་ཞིག་དཀའ་ངལ་མ་མང་པོ་ཞིག་མི་ཡོང་ཅེས་སི་ཕི་ཡ་དེ་ནི་ཐབས་གྱུར་འདུག་ཨ། འོ་དེ་ན་ཚོ་ང་ཏང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་ཨི་ཚོ་བའི་བར་རི་ག་ང་ཏང་དཀའ་ངལ་འཕྲད་མཁན་ཀུན་ལ་གདོང་ལེན་བཅོ་ཐུབ་ན་དེ་ཚོ་བའི་ཕན་ཐོགས་ཆེན་མོ་ཡོད་ཀྱག། རང་དཀའ་ངལ་སྡུག་བསྔལ་ཆེན་མོ་མང་པོ་ཞིག་དེ་ནི་ཀ་བོ་ཁྱེད་དེ་ན་མ་ནེ་བར་ཆོད་དེ་མེད་མཁན་ཅིག་ཅེས་སི་ཕི་ཡང་ཕན་ཐོགས་ཡོང་ང་ནོག་ཟེར་ཏེ་གསུངས་ཟེར་ཏེ་ཀྱག། དེ་ལྟར་ཆོས་ཀྱི་སྡུག་བསྔལ་དང་དུ་བླངས་ནས་འཁོར་བའི་གཡུལ་ངོ་བཟློག་ཅིང་ཉོན་མོངས་པའི་དགྲ་འཇོམས་པའི་དཔའ་བོ་ཆེན་པོ་ཡིན་ནོ། ད་ཅི་ནོག་ཟེར་ན་ཨི་སྡུག་བསྔལ་ཚང་མ་ག་བའི་ནང་ནས་ཡོང་ང་ནོག། ང་ཏང་སྡུག་བསྔལ་ཚང་མ་མདོར་བསྡུས་སེ་སྡུག་བསྔལ་གསུམ་ཡིན་ན་འདུག་པ་ནོག་ཨ། དེ་ནས་དེ་ཙོགས་པའི་སྡུག་བསྔལ་ཡིན་འགྲོ། ཡ་དེ་བོ་མིན་པ་ཆོས་སྒྲུབ་པ་ཉམས་ལེན་བཅོ་ཅེས་ལ་དཀའ་ངལ་ནང་སེམས་ཚེར་ཡིན་འགྲོ། དེ་ཚང་མ་ཁྱེད་དེ་ན་དོན་དག་པོ་ང་ཏང་རང་ཡི་ཉོན་མོངས་པའི་སེམས་ཡི་བཞག་སྟེ་ཡོངས་ཏེ་ནོག། དེ་ཚང་མ་དོན་དག་པོ་རྩ་བ་མ་རིག་པའི་བཞག་སྟེ་ཡོངས་ཏེ་ནོག། དེ་ཙོགས་པའི་མ་རིག་པ་བོ་ཁྱེད་དེ་ན་ཀུ་ལེ་ཀུ་ལེ་ང་ཏང་སེལ་ཏེ་མེད་མཁན་བཅོས་ཏེ་རང་ཡི་སེམས་ཡི་རང་བཞིན་པོ་གསལ་པོ་གསལ་པོ་ཆ་ཐུབ་པ་ན་ཀ་ཏོ། དེ་ནི་དེ་སེམས་ཡི་རང་བཞིན་པོ་ལ་སྒྲིབ་སྟེ་ཡོད་མཁན་ནི་སྒྲིབ་པ་ཚང་མ་མེད་མཁན་ཆ་ཐུབ་པ་ནོག། དེ་ཙོགས་ཉོན་མོངས་པའི་དགྲ་བོ་ངོ་མ་བོ་ཁོ་རང་མེད་མཁན་བཅོ་ཐུབ་པ་ན་འོ་དེ་ནི་དེ་བོ་ཁྱེད་རང་དཔའ་བོ་ཚང་མའི་ནང་ནས་དཔའ་བོ་རྒྱལ་ཤོས། ཚང་མའི་སང་ངད་ཅན་ཚང་མའི་སང་འཇིགས་ཤོས་པོ་འོ་དེ་བོ་འགྱུར་ཡིན་ནོག་ཟེར་ཏེ་གསུངས་ཀྱག། ཐ་མལ་པའི་དགྲ་རང་བཞིན་གྱིས་འཆི་བ་བསད་པ་ནི་འཇིག་རྟེན་ན་དཔའ་བོ་གྲགས་པས་དེ་ལྟར་མ་ཡིན་ཏེ། ད་ང་ཏང་ཅི་བསམ་པ་ཡོང་ཀྱག་ཞུ་ན་འཇིག་རྟེན་ནི་ནང་རང་མ་དགའ་མཁན་ནི་དགྲ་བཏུལ་ཐུབ་ཅེས། ཀ་བོ་ཁྱེད་དང་རང་མ་ཐད་མཁན་ནི་མི་རིགས་ཀ་བོ་རྡུང་རྒྱབ་བཏང་འགྲོ། ཡ་དེ་ནི་དེ་ཙོགས་མི་ཀུན་འཇིག་རྟེན་ནི་ཁ་མེད་མཁན་བཅོ་ཐུབ་པ་ན་ཁོའི་དགྲ་མེད་མཁན་བཅོ་ཐུབ་སྟེ་ནོག་ཟེར་ཏེ་མ་འཇིགས་པོ་ནང་དྲག་པོ་བཅོ་ནོག་པ། ཡིན་ན་ཡང་དེ་ཙོགས་འཇིག་རྟེན་ནང་ན་སྐད་གྲགས་ཡོད་མཁན་ཀུན་དེ་ཟུག་རྒྱལ་ལ་ཅང་མ་ནོག་ཤོད་ཀྱག་མ་ཡིན་ཏེ། རོ་ལ་མཚོན་འདེབས་པ་དང་འདྲའོ་ཟེར་ཏེ་གསུངས་ཟེར་ཏེ་འདུག་པ། ཁོ་ཀ་བོ་ཁྱེད་དང་ཁོ་རང་རང་བཞིན་ནི་ཤི་ཆ་ཅེས་ཅན་ཅན་ནོག། ཁོ་བསད་དགོས་ཤེས་ཅན་ནང་མེད་མཁན་བཅོ་དགོས་ཤེས་ཤིག་ཅང་མེད་ཀྱག་པ། དེ་ནི་དེ་ཟུག་མེད་དེ་ཅན་ནང་ཁོའི་རྡུང་རྒྱབ་བཏང་ས་བསད་མཁན་པོ་རོ་ཨ་དེ་ནི་ང་ཏང་བསད་མཁན་ཙོགས་ཤིག་འགྱུར་ར་ནོག་ཞུ་ནོག། ད་རོ་ཨ་ཀ་བོ་ང་ཏང་མཚོན་མི་འདྲ་མི་འདྲ། རོ་ཨ་གྲི་བཙུགས་མཁན་ཙོགས། རོ་ཨ་ཁབ་བཙུགས་མཁན་ཙོགས། རོ་ཨ་འདེབས་བཙུགས་མཁན་ཙོགས། རོ་ཨ་ཏུ་བག་བཏང་ཙོགས་ཤིག་འགྱུར་རེ་ནོག། གསུངས་པ་ཅང་ཁོའི་དྲག་པོ་ཞིག་མེན་ནོག་ཞུ་ཀྱག། དེ་ལྟར་ཡང་སྤྱོད་འཇུག་ལས། ད་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་ན་དེ་བོ་གསུངས་ཟེར་ཏེ་འདུག། སྡུག་བསྔལ་ཐམས་ཅད་ཁྱད་བསད་ནས། ཞེ་སྡང་ལ་སོགས་དགྲ་འཇོམས་པ། དེ་དག་རྒྱལ་བྱེད་དཔའ་བོ་སྟེ། བླ་མ་རོ་ལ་གསོད་པ་བཞིན། ཞེས་གསུངས་སོ། ད་དོན་དག་པོ་ཁྱེད་ལྟ་ན། རང་སྡུག་བསྔལ་ཙམ་ཞིག་ཡོང་ནའང་དེ་ཚང་མའི་རྩ་བའོ་ཉོན་མོངས་པ་ཞེ་སྡང་འོ་དེ་ཚང་མ་འགྱུར་ཏེ་ནོག་ཨ། སོང་པ་སང་ཞེ་སྡང་པོ་ཁྱེད་རང་མེད་མཁན་བཅོ་ཐུབ་ན་ཚང་མའི་སང་འཇིགས་ཤོས་ངད་ཅན་དེ་བོ་འགྱུར་ཏེ་ནོག། རྒྱལ་ཁ་དེ་བོའི་ཁ་ནས་ཐོབ་སྟེ་ནོག་ཞུ་ནོག། དེ་བོ་མེན་པ་ལ་ང་ཏང་མི་གཞན་མ་ཞིག་ག་འཁོན་འཛིན་བཅོན། མི་གཞན་མ་ཞིག་ག་གནོད་སྐྱེལ་བཅོན། མི་གཞན་མ་ཞིག་ག་མེད་མཁན་བཅོན་ཟེར་ན་དེ་བོ་ཁོ་ཁོ་རང་མེད་མཁན་བཅོ་དགོས་ཤེས་མེད་པ་ཁོ་རང་མེད་མཁན་སོང་ཐམས་ཅད་ཅན་ཅིག་ཡིན་ནོག་པ། དེ་ནི་དེ་བོ་རོ་བསད་མཁན་ཙོགས་ཤིག་འགྱུར་ར་ནོག། སོང་པ་དེ་བོ་ཅང་ངད་ཅན་ཅིག་མན་ནོག། ཁྱེད་རང་ངད་ཅན་ཅིག་ནང་རྒྱལ་ལ་ཞིག་བཅོན་བསམ་ན་རང་ཡི་སེམས་ནང་ཡོད་མཁན་ནི་སྡུག་བསྔལ་ཚང་མ་མེད་མཁན་བཅོ་ཅེས་ཅན་ནི་རྒྱུ་ཉོན་མོངས་པ་ཚང་མ་རྩ་བ་ནས་མེད་མཁན་བཅོ་སང་དེ་བོ་ཀ་བོ་ཁྱེད་ལྟ་ན་མེད་མཁན་བཅོ་ཐུབ་ན་ཚང་མའི་སང་དཔའ་བོ་ནང་ངད་ཆེ་ཤོས་འཇིགས་ཤོས་པོ་དེ་བོ་རང་ཡིན་ནོག། དེ་ཕི་ཁྱེད་ལྟ་ན་ད་ང་ཏང་ཆོས་སྒྲུབ་པ་ཉམས་ལེན་བཅོ་ཅེས་ལ་དཀའ་ངལ་ཡོད་ཀྱག། སེམས་ཚེར་ཡོད་ཀྱག། བར་རི་ག་ང་ཏང་སེམས་པ་མ་སྐྱིད་མཁན། བར་རི་ག་སེམས་པ་ཡེངས་སེ་ཆ་མཁན། བར་རི་ག་བསམ་བློ་བརྟན་པོ་འདུག་མི་ཐུབ་པ་ཙོགས་མ་མང་པོ་ཡོང་ང་ནོག། དེ་ཚང་མ་ཡོང་མཁན་པོ་དཀའ་ངལ་ལ་གདོང་ལེན་བཅོ་ཐུབ་ན་དེ་དེ་བོ་ང་ཏང་ཕན་ཐོགས་སུ་རྒྱ་ཆེན་མོ་ཡོད་དེ་ནོག། ཀ་བོ་རང་ཡོང་ཅེས་ཅན་ནི་སྡུག་བསྔལ་མ་མང་པོ་ཞིག་གི་ཁོའི་རྒྱུན་པོ་ཁོ་རང་མེད་མཁན་དེ་བོའི་ཁ་ནས་བཅོ་ཐུབ་པ་ནོག། དེ་སོང་པ་སང་གནས་སྐབས་ཀྱི་སྡུག་བསྔལ་ནང་དཀའ་ངལ་ཀུན་ཅང་དེ་ཙམ་སྡུག་བསྔལ་ཆེན་མོ་ཞིག་མན་ནོག། དེ་བོ་དང་ལེན་བཅོ་ཐུབ་ན་ཁྱོད་རང་སྡུག་བསྔལ་ཡོང་ཅེས་ཅན་ནི་སྡུག་བསྔལ་ཆེན་མོ་ནང་དཀའ་ངལ་ཆེན་མོ་ཞིག་མེད་མཁན་བཅོ་ཅེས་སི་མ་ཐབས་བཟང་པོ་ཞིག་ཡོད་དེ་ནོག། དེ་བོ་ང་ཏང་རང་དགོས་ཤེས་མི་རག་ཉན་ཅེས་མི་རག་ཟེར་ཏེ་ཕངས་ཏེ་མ་ནེ་མ་གོར་ཙམ་ཉན་མཁན་ད་དགེ་བ་སྒྲུབ་དགོས་ས་ནོག་ཞུས་ཀྱང་འོ་ད་དེ་སོང་པ་སང་སྡུག་བསྔལ་དང་ལེན་གྱི་བཟོད་པ་ཞུས་ཏེ་ད། དེ་རིང་མཉམ་པོ་སྡུག་བསྔལ་དང་ལེན་ནི་བཟོད་པའི་སྐོར་པོ་མང་ཉུང་ཞིག་ཞུ་གྲུབ་སྟེ་དེ་རིང་ཆོས་འབྲེལ་འདི་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།